Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ངའི་ཕྱོགས་ནས་ཇུ་ལེ་བཀྲ་ཤིས་བདེ་ལེགས། དེ་རིང་ཡེ་སང་སྔན་ལ་ཉེ་ཞ་རང་སྤྱན་ལམ་སྙན་ལམ་མ་ང་རང་ཅོས་མཁན་མེན་མཁན་ཡོང་ལ་འོ་ན་ཐོབ་མཁན་ནི་བརྙན་ཐུང་རེ་ལ་དྭགས་སི་གནས་ལུགས་སི་ཚུལ་ལ་གནས་ཚུལ་ལི་ཚུལ་ལ་ཉེ་ཞ་ཚང་མ་ཕུལ་པིན། དེ་ནས་ངས་ཡང་མ་མཛའ་བོ་རེ་ཡ་འདི་ངའི་ཡུ་ཊུབ་ཆེ་ནལ་ལ་ཐུགས་ངེས་མཁན་རེ་སྤ་སྤེ་མང་པོ་སླེབས་པ་ཟ་ཡིན་ན་ད་དེ་ཆ་ག་ཆོག་མ་ན་མང་པོ་བཏང་ཡིན་ན་མ་ན་ཡུ་ཊུབ་ཡིན་ན་དོ་སང་རང་ཅི་གཏོང་ཞིག་ཤོད་དང་ད་མ་ན་མང་པོ་སོང་པ་མ་ན་ལ་དྭགས་སི་སྐོར་ལ་རྒྱལ་རབས་ཀྱི་སྐོར་ལ་ཤད་ནང་ཆོས་སི་སྐོར་ལ་ཤད་ནང་ཡ་གྲར་ཞིག་ས་ན་གཅིག་ན་གཅིག་ལ་དྭགས་ནང་འབྲེལ་མཁན་ནི་ཞིག་ས་ལའང་ཞུས་པ། དེ་ནས་ང་དེ་རིང་གཟའ་ཉི་མ་སོང་པ་ས་ན་ཉེ་ཞ་ན་སྐུ་མདུན་ལ་ཡི་བརྙན་ཐུང་ཞིག་ཁུར་རེ་མཇལ་ལེན། ཡིན་ན་ང་ཉེ་ཞ་ན་ང་ད་གླེ་པ་ནང་ལ་དྭགས་པ་ནང་བོད་རིགས་པ་ཡང་ལ་དྭགས་པ་ནང་སྐར་རྡོ་པ་ང་དེ་སྦལ་ཏི་སྟན་ཟེར་ན་པ་ལ་སྦལ་ཏི་ཡུལ། དེ་ནས་དེ་ཙ་ན་ཕན་ཚུར་ཕར་ཚུར་ལ་ཚོང་འབྲེལ་མ་མང་པོ་ཀྱག་ཚོང་ཅོ་ལ་ཁེན་ནང་སྐར་རྡོ་ན་སྐྱོད་དེ་ང་ཏང་ཆོར་བ་ཏི་ལ་ལོག་སེ་སྐྱོད་དེ་ལ་དྭགས་གླེ་གླེ་ཡ་ཚང་མ་ན་སྟོད་ཚག་པང་སྐྱོད་ཀྱག་ཡ་རྒྱ་ནག་ཙོགས་ལ་ང་ཏང་ཨར་རྒྱབ་ན་ཁེན་ནང་མ་ན་ང་ཏང་སྐར་རྡོ་ངོ་ན་སྐྱོད་ལ་ནོག་དེ་ནས་དེ་ན་ཕྲ་ནུ། ཕྲ་ནུ་དེ་ནས་ཏུར་ཏུག་བརྒྱུད་དེ་ནུབ་ར་ཡང་ལུང་པའི་ནང་ཡང་ནུབ་ར་ན་སྐྱོད་དེ་ནུབ་ར་ཚག་པ་ཚོང་བ་སྦལ་ཏི་གུན་སྐྱོད་དེ་ཀྱག་སུ་ལ་ལོག་སེ་མཁར་གདོང་ལ་ལ་ལོག་སེ་དེ་གུན་ལ་གླེ་ཡོང་སེ་ཁོ་རང་སྐྱོད་དེ་ཀྱག་ཡ་དེ་ན་ཙོགས་ལ་ང་ཏི་ལ་དྭགས་གླེ་པ་ཚང་མ་དེ་ནས་ཤམ་སྟོད་བར་གསུམ་ཚང་མ་ན་དེ་ནས་བྱང་ཐང་ངོ་ལ་སྐྱོད་ཅ་བྱང་ཐང་ན་ཚོང་ཁུར་རེ་ཚ་མང་ཁ་ཤེད་ཆ་ཚ་ད་དེ་ཙ་ན་ཚ་ཁེན་ན་བྱང་ཐང་ན་མེད་མ་ན་མེད་ད་ནོག་མ་ན་ཚ་སྐྱོད་པ་ད་དེ་བྱང་ཐང་གི་ཚ་དེ་ནས་མཚོའི་ནང་ཕིང་མཁན་ནི་ཚ་ཡིན་ཀྱག་དེ་ཚ་ཁེན་ན་མ་ན་ལ་དྭགས་ལ་ཁེན་ན་ཀ་འདི་ན་ལ་དྭགས་ཤམ་སྟོད་བར་གསུམ་ཟངས་དཀར་ནུབ་ར། དེ་ནས་དེ་མ་ཚད་པའི་ཁེན་ནང་དེ་ནས་ང་ཏང་བོད་རིགས་ཀྱི་ཡུལ་ཚང་མ་ཧེམ་བབས་དོ་ཚང་མ་ན་ཁེན་ནང་སྐར་རྡོ་གིལ་གི་ཚག་པང་ཁེན་ན་ལ་དྭགས་སི་ཚོང་པ་འོ་ནི་ཚ་མ་མང་པོ་རྫོང་ཅ་སི་དེ་ཁ་ན་དེ་ཚ་ཁྲིམས་ཡོད་ཀྱག་ངེ་ན་ལེ་བྱང་ཐང་ལ་ཁེན་ཚ་ཁྱེར་ཀྱག་ཚ་རོག་རོག་པོ། ང་ཅག་ཆུ་ཀུན་ཙ་ནང་མ་ན་བྱང་ཐང་ངི་ཚ་མེད་ནི་དག་ས་དེ་པེ་ཀེཊ་དེ་ཚང་མ་ཁེན་ན་མ་དེ་ཚ་ཡོང་བ་མི་འདུག་ཚ་རྡོག་རྡོག་ཅིག་བྱང་ཐང་ན་ཁྱོང་སེ་ནོག་དེ་ཐིག་ན་ར་ཤན་ན་འདྲེན་ན་དེ་བྱང་ཐང་ངི་ཚ་ཚོ་རོག་རོག་ཅིག་ཡོང་འདུག་ཡོད་པ་དེ་དུས་ལ་ཕར་ཚུར་ལ་ཁེན་ན་མི་ཚང་མ་མ་མང་པོ་འགྲོ་ལེབ་ཀྱག་སྐར་རྡོ་ན་སྐྱོད་ཆ་མ་ན་ལ་དྭགས་ལ་གླེ་བརྒྱུད་དེ་ཁེན་ན་མ་སག་ཏི་སག་ཨ་ཚོ་ཅེ་པེ་མ་ན་བྱང་ཐང་དེ་ཚང་མ་སླེབས་ཆ། དེ་ན་སྐྱོད་སྟངས་མ་ན་མང་པོ་ཡང་མ་ན་ཐུལ་ཏ་སང་སྐྱོད་ཀྱག་མང་ཁ་ཁེན་ནང་འདི་ན་དེ་གླེ་ནང་ཤམ་ངོས་པོ་དེ་ཡིན་སྐོ་ཡམ་དོན་གཉིས་ཀ་ལ་ཕར་ཚུར་གཉིས་ཀ་ལ་བྱང་ཐང་ང་སྐྱོད་དེ་བྱང་ཐང་ན་བལ་ནང་གླེ་ན་ནང་ད་གཙོ་སྐུལ་ནང་ད་ཐག་པ་ཆ་ལི་ཡུག་ལིའུ་གཙུག་ཐུལ། ཡ་རྒྱ་ནག་ཙོགས་ལ་ང་ཏང་ལུག་ནུག་ནུ་གལ། དེ་རིགས་པོ་གང་མ་མ་ཚད་ཨེ་ནེ་འོ་དེ་ཚ་ཚ་ཁེན་ན་མ་ཁག་ཅན། ཚ་ཅི་ཡ་ཀ་ལེ་ཁྱོང་ཀྱག་ཟེར་ན་ཚ་ཁེན་ན་ལུག་ག་ཀ་ལེ་ཁྱོང་ཀྱག་ལིག་པ་རི་ངོ་དེ་ལུག་མ་མང་པོ་ཁྱུ་ཁྱུ་དེ་དེ་ཁྱོང་ཀྱག་དེ་ལུག་གི་གཟུགས་པོའི་ཀ་ཁེན་ན་ལུག་ནུག་ཟེར་རེ། ལུག་ཅ་རེ་ལུག་ནུག་ཟེར་རེ་ཡམ་དོ་གཉིས་ཀ་ལ་བེག་རེ་རེ་གཞུང་མི་ཀ་འགག་པོ་ཁེན་ན་ལུག་ག་བཀག་པ། དེ་ནས་ལུག་གི་སྤུ་ནང་རག་སོང་ན་སྡིག་པ་ཡི་སེམས་བཏང་སོང་ན་འོ་དེ་ཡམ་དོ་གཉིས་ཁེན་ན་ཚ་ལྟེབས་ཁང་སེ་ལུག་ཚང་མ་ཁྱོད་ན་བདེ་བ་འགྲུལ་མ་བཅུག་པ། འོ་ཟོ་ཚ་ཀ་ལེ་ཁྱོད་ཀྱང་ངེ་ན་ཚོང་པ་འོ་ནས་དེ་ནས་དེ་ཚ་ཚང་མ་ཡུལ་ལུ་སླེབས་སེ་ན་ཕོག་སེ་ན། དེ་ནས་དེ་ཚང་མ་ཡང་བོ་རི་ན་ང་ཏང་བོ་རི་ན་བཏང་སེ་ད་དེ་ཚ་བོ་རི་ཟེར་མཁན་མོ་དག་སེ་བོ་རི་མ་ལོག་དེ་ཚ་ན་མ་ན་པད། ཁོ་རང་འདི་ར་མའི་ཁ་ལ་ར་ལ་ཐག་མཁན་ནི་བོ་རི་ནང་། དེ་ནས་ང་ཏང་ལུག་གི་བལ་ལ་ཐག་མཁན་ནི་བོ་རི་ནང་། གཡག་གི་ཁུ་ལུ་ལ་ཐག་མཁན་ནི་བོ་རི་ནང་། བོ་རི་ཀུན་ཁེན་ན་ང་ཏང་དེ་ཚང་མ་ཁེན་ན་རང་ཁ་ལེ་ཐག་སེ་ལག་ན་བ་ལེ་ཅོ་མཁན་ཀྱང་མ་ལ་དྭགས་པ་ང་ཅན་ཡོད་ཀྱག་ཁོ་ན་ཏང་སང་ཅིག་རྐང་པ་ཚག་པ་རང་གི་གོས་གོན་ཆ་རང་གི་ལག་ན་བིང་མཁན། རང་རང་གི་ཞིང་སྟོན་ཐོག་ག་ཁེན་ནང་བཏབ་མཁན་ནི་ཟ་ཟ་ཆ། དེ་ནས་རང་གི་ལག་ཐོག་ནས་ཅུ་ལི་མར་ཟ་ཆ། ང་ཏང་ཅུ་ལི་ཟ་ཆ། ཏོ་ཙོགས་ལ་མ་ན་རེབ་ཅེ་ཅིག་མ་ན་དྲས་རེ་ཟེར་མཁན་དེ་མ་ན་ལོ་སར་རེ་རེ་འདི་རེ་ཙ་ན་ཆུ་བ་ཁྱོང་ན་ཁྱོང་། ཡ་ཁེན་ན་དེ་མ་ས་ལེ་རིགས་རེ་ལ་དྭགས་ལ་མ་སྨིན་མཁན་དེ་ཁྱོང་ན་ཁྱོང་། དེ་མེན་ན་མང་ཚད་པོ་ཁེན་ན་མ་ན་ང་ཏང་ཟན་ཡིན་འགྲོ་གོས་ཡིན་འགྲོ་གཉིས་ཀ་རང་མགོ་རང་གི་ཐུབ་སེ་ཁེན་ན་འདུག་མཁན་ནི་དུས་ཤིག་ཡོད་ཀྱག་ད་དག་ས་ང་ཏང་ཁེན་ན་མ་ན་པད་ ཅི་ཚང་མ་ཕི་ལོག་ཡི་ཁ་ཁེ་ན་རག་ལ་སེ་མི་ནི་རང་ངི་མགོ་ཐུབ་སེ་འདུག་ཅ་སི་མ་ན་ཏུས་མ་ན་པ་བུ་དེ་ནོག། སྔན་མེ་ཏུས་ལ་དེ་ཟུག་དྲག་པོ་ཀྱང་ཡོད་པ་སང་ན་ཅི་ཚང་མ་དེ་ན་ལ་དྭགས་སྐུ་རི་ན་བིང་ཁན་ཕར་ལ་ཚུར་ལ་གཅིག་ན་གཅིག་ག་སྤེ་རིན་སོང་ཅོན་ཨ་ལ་ཨ་ན་དུ་ཁྱོན་འདི་ན་ཨ་ཁྱེར་ཡིན། དཔེར་ན་སྐར་རྡོ་ངུན་ཡིན་ན་སྐར་རྡོ་ན་ཁྱེར་ད་ཚེ་རྡོལ་ཏོག་ངུན་ཁྱོང་བ་ཀྱང་མི་རེ་རེ་རྡོལ་ཏོག་གཅིག་ག་གཅིག་གཅིག་ག་གཅིག་བསགས་སེ་རྡོལ་ཏོག་དགུ་བཅུ་ཁུར་དུ་ཡོང་འདུག་ཟེར་འདུག་ཨ་ནི་ཅི་བཤད་དེ་མི་ཡ་ལེ། དེ་ནས་དོ་པ་ཀིས་ཀིས་ཡིན་ན་གང་ཟེར་གཅིག་ན་གཅིག་ཀིས་ཀིས་ཟེར་ན་ད་ཚེ་དེ་ང་ཏང་ཤིང་གི་ཕྲེམ་ཡོད་ཀ་ནི་རྒྱབ་པ་ཁུར་ཆ་སི་རུག་སེག་ཅིག་ཙོགས་ཤིག་ཡིན་ནོག། ཨོ་པན་ཚེ་རི་ཕྲེམ་བོ། ད་དེ་ན་ཁྱེར་ན་གཅིག་ན་གཅིག་གཅིག་ན་གཅིག་ག་གཅིག་གཅིག་ག་གཅིག་རྡོལ་ཏོག་ཏུ་རུ། དེའོ་ཁྱེར་ན་10 10 11 11 བདུན་བདུན་བརྒྱད་བརྒྱད་དྲུག་དྲུག་ད་ཆེ་ཆུང་སྣ་ཚོགས་ཟེར་ནོག་པ། དེའོ་ཁུ་རེ་སྐར་རྡོ་ན་ཁྱེར་ན་མ་ན་མ་ན་ཁོ་རང་སག་ཏི་ཅེམ་རེ་ས་ལྷེ་བེད་ཀྱག་མི་རེ་རེ། ཀེ་རེ་རེ་ཀེར་ཁུ་རི་ཁྱོང་ཅན་ལོ་ཁོ་རང་མི་10 14 ཉེ་ན་ལེ་ལའིན་ལ། དེ་ནས་ག་རུ་ངལ་གསོ་ཆ་ན་མ་ཏྲི་ཁུ་རི་ཡོང་འདུག་ལོ། མ་ཏྲི་ཁྱེར་ན་ཅབ་རྒྱབ་པེ་བཏང་ཟེར་ན་ཅོ་ཨེ་མ་ན་ལ་མི་སྐྱིད་ལ་ཁོ་རང་ཡང་དེ་ཅི་ཏོང་སྟེགས་སོགས་དེ་ཟུག་ཙར་གོ་ཤར་མེད་ཁན། དོ་ཙོགས་སི་ཚིག་ཡོད་ཀྱག་དེ་ཚེ་ན་ཏུས་པོ་ཁོ་རང་ཉེ་ན་ལེ་འོ་དེ་ཏུས་སི་ཀ་དེ་ནས་སྟོད་ན་ཁྱེར་ན་ང་ཏི་ཤམ་མ་མ་མང་པོ་ཁྱེར་ན་བྱང་ཐང་ལ་ལོགས་སུ་སྐྱོད། འདི་ན་པུ་རིག་ངོས་ན་ཁྱེར་ན་པོ་ལི་ཊིགས་ངོས་ན་ཁྱེར་ན་ང་ཏི་ཀར་གིལ་ཕྱོགས་ན་མ་མི་མང་པོ་ཡང་བྱང་ཐང་ངོས་ལ་སྐྱོད་པ་སང་ན་ཤེ་ཆུ་ཤོད་ཅིག་ཡ་དེ་འོང་ཞིག་ཡ་ཁྱེར་ན་ངིས་ཀ་འཛོམས་ཀྱག་ཉེ་ན་ལེ། འཛོམས་པ་སང་ན་གཅིག་ན་ཞིག་ཁ་པར་ཏིས་ཀྱག་ཡ་ཡ་ཡ་ཨེ་ནི་ཡ་ཞུ་ཡ་ཡན་ཏང་མ་ན་ཤམ་མ་ཡིན་ཐིག་འདུག་ད། ག་ཚག་པ་སླེབས་དེ་ན་སོང་ང་ཟེར་པ་ཅིག་ཡ་ཀ་ཀ་ད་ང་ཞ་ན་མ་ན་མ་ན་སྒེར་རྩེ་དཔོན་ཐོག་ག་སླེབས་ཡ་མ་ན་སྒེར་རྩེ་དཔོན་ནང་མཇལ་འདི་ལན་མ་ན་མ་ཐག་རིང་ན་སླེབས་ཡ་ཚོང་འདི་ཟུག་མ་རྒྱལ་ལ་སོང་མ་ན་ཡ་ཀ་ཀ་རང་པ་ཁྱེར་ན་ག་ག་རེ་ག་ན་ཡིན་ཟེར་པ་ཅིག་ང་ཞ་འདི་ན་ཡིན་ཨ་ན་ཡིན་ཟེར་པ་ཡ་ཞུ་ཡ་དེ་ན་ཕོ་ཊོ་ལ་ན་མི་ཀ་ལ་ལོག་སེ། སྐྱོད་པིན་ན་ཡ་ང་ཏང་གུར་གུར་དོ་ན་དེ་ན་བིང་སེ་ཁྱེར་ན་འདི་དོམ་ཁར་སྐྱུར་བུ་ཅན་རྒྱུ་དེ་སྐྱོད་པིན་ཟེར་པ་སང་ན་ང་ཞ་ན་མ་ན་ན་མི་ཀ་ལ་ན་མ་ཡོང་ཞ་ང་ཞ་ན་མ་ན་གུར་གུར་དོ་ན་དེ་ན་བཞུགས་སེ་དེ་མ་ན། དོམ་ཁ་སྐྱུར་བུ་ཅན་ལེ་དོ་དེ་ཨར་རྒྱུ་དེ་ཡོང་སེ་འཇུག་ཟེར་པ་སང་ན། འོ་ཡིན་ན་ཅིག་ཅིག་དོམ་ཁ་པེ་ཡིན་ན་སྐྱུར་བུ་ཅན་པེ་ན་ལེ་དོ་པེ་ཡིན་ན་ཅིག་ཅིག་ཡིན་ཀྱག་མེད་ན་ད་འདི་པ་རི་ང་ཏི་ལ་དྭགས་སི་ཚོང་པའི་ཁྲོད་ན་གཞོན་གཞོན་རིགས་ཡོད་པ་སང་ན་ཁོ་འདི་པ་རི་ཁང་པ་ཡི་དུ་ཡོང་ཁན་ནང་ད་ཡ་ས་ཡོད་ཀྱག་པ། པ་ཡ་ཨེ་ནི་ག་རེ་འོ་འདི་དོམ་ཁ་སྐྱུར་བུ་ཅན་དེ་ས་ཚ་པོག་བཏང་སྤིན་ན་ག་དེ་ཁོ་ལ་འདུག་སྤིན་ན་ཟེར་པ། དོམ་ཁར་ལའང་འདུག་ཞུ་ཚན་ཅིག་སྐྱུར་བུ་ཅན་ལའང་འདུག་མ་དེ་ཁོ་ལ་འདུག་ནི་ཡོང་སྤ་སྤ། ཨེ་ནི་ཅི་སྣ་སུལ་འདུག་ད་དེ་ཁོ་ན་མ་ནེ་ག་མི་སག་ཁྲིག་འདུག་བ་ཅི་འདུག་སྣ་སུལ་མ་ན། ང་ཅ་ན་མ་ན་མ་སླེབས་པ་ད་ཟླ་དྲུག་སོང་ཟིན་ཡ་ཟླ་དྲུག་གི་སྟིང་ན་ལོག་པ་འདུག་པ། སྣ་སུལ་ན་ཅི་ཡོད་ཅི་ཡོད་རྒྱ་ལ་འདུག་པ་མ་ན་ག་རུང་ས་རྒྱ་ལ་སྣ་སུལ་འདུག་ཡིན་ནང་དེ་འདྲ་དེ་ཡུལ་ཅིག་ཅིག་ཅི་ཡ་ན་མ་ན། ཁོང་མར་པོ་པི་དཀར་ཆུང་ཅིག་ན་ཤི་སེན་ཟེར་རེ་ཏེ། དེ་ན་མ་ཧྲན་ཏེ་ཀུས་ཏ་བེ་ཞུ་ཨ་ནེ་ངུ་ནིས་མ་ན། དེ་བླ་མ་ངུ་ནིས་མར་པོ་ལྷ་ཙོགས་སི་ཏེ་པི་ངུན་མགོ་ལ་གོན་རེ་ནང་ཟོས་པི་ཐ་ལི་ངུར་དུ་ཅིག་ཆེན་དོང་ཆེན་དོང་ཆེན་དོང་ཟེར་ཅིག་དེ་ན་ཁྱེར་འདུག་ཡ། མར་པོ་པི་དཀར་ཆུང་ཅིག་ན་ཡིན་ཟེར་རེ་ཏེ་ཅི་ཤེས་སུ་ཡིན་ཟེར་པ་དང་ན། ཧོ། ངའི་ཨ་བ་ཡིན་ན་གེ་ཟེར་པ་སྡིག་པ་རིག་ངུས་ལོ་ངེ་ན་སྡིག་པ་རིག་ག་མི་ན་ཚུལ་ཏིས། འོ་དི་ཨ་བ་གྲོངས་སེ་སྤུར་ཁྱེར་བ་གཏོང་ཀྱག་ཀར་གིལ་པ་ལ་ལེ་པུ་རིག་པ་ལ། ཡ་ན་ཚུལ་བོ་ན་ཁོ་ཅི་ཁ་བར་ཁོའི་ཨ་བ་ཡིན་ན་མེན། འདི་ན་ཏིས་པ་ཚང་ན་ཨ་ན་ཤ་སྐན། དེ་དུ་ཁྲིག་འདུག་ཟེར་པ་ཁྲིག་ན་འདུག་པ་ཅི་མེད་པ་ཞུ་ཨེ་བས་ཚང་མ་ཁྲིག་འདུག་དེ་དེ་ཡུལ་ཅིག་ཅིག་ཅི་ཡ་ན་དེ་འདུག་དེ་མར་པོ་པི་དཀར་ཆུང་ཅིག་ན་ཤི་སེན་ཟེར། དེ་བླ་མ་ངོ་ནི་མར་པོ་ལྷ་ཙོགས་དེ་པི་ངུན་མགོ་ལ་གོན་ཡོད་ན་ཟོས་པི་ཐ་ལི་ངུར་འདུག་ཚིག་ཆེན་དོང་ཆེན་དོང་ཆེན་དོང་ཟེར་ཅིག་ཁྱེར་འདུག་པ་ཡ་ནི་ངའི་ཨ་བ་ཡིན་ན་གེ་ཟེར་པ་ངུས་ལོ་ནི་སྡིག་པ་རིག་འོ་ཙོགས་སི་རུང་ཞིག་ཅིག་ཅིག་ཤར་འདུག་དེ་ཟེར་ན་ཧན་མེ་མི་ངུ་ནི་ཉེ་རང་ལེ། དེ་ན་ཙོགས་ལ་ཁྱེད་ནང་དེ་ནས་ང་ཏང་འདི་ཤ་མེད་ཁ་ཅིག་ཡང་ཚ་ཁུ་རེ། དེ་ནས་སྐར་རྡོ་ངོ་ལ་སོང་པ་སང་ན། སྐར་རྡོ་ཨ་ད་སྐར་རྡོ་ཨ་མ་ལེ་པར་ཡ་ག་འོང་ཤི་ཡན་ད་མ་ལེ་དེ་འོང་ཤི་ཡ་ཡུལ་ཡ་ཡིན་ཀྱག་ད། དེ་ནས་ཟམ་པའི་མཐའ་མའི་ག་ས་ནང་དེ་ས་བུ་ཡིན་ཀ་ན་ཕོག་སེ་ད་དང་ས་ཁུ་ནག་ཅིག་ཁྲིན་འདུག་སོད་པ། ཨ་ན་སྐར་རྡོ་ན་མི་ཤར་ཤར་ཅིག་མ་ན་དྲུག་བདུན་ཅིག་ཡོང་སྐྱག་ཡིན་ན་ཁ་པར་ཁྲིད་སྐྱག། ཡ་གར་ཆེད་ཅི་ཡན་ཏང་གར་ཆེད་ཅན་ཡོད་ཟེར་པ་ད་ན་མ་ན་ང་ཞ་ན་ཚོང་ང་ཆེད་ཅི་ཡོད་ཚོང་དགོས་པ། ཚོང་ཅི་ཡོད་ད་བལ་རེ་ཡོད་ཡ། ཡ་དེན་ད་ཚ་རེ་ཡོད། མང་ཁྱ་ཚ་ཡོད་ཆེ་ཆ་རིག་ད་ཚ་ཚ་སྐྱོ་བ་ཤོང་ཚུལ་ད་ཚ་མ་རིན་ཅན་ཡོད་ཀྱང་ཡ་ལེ་ཚ་ན། ལོ་པ་ས་ན་ཨ་སང་ཀ་ཁེ་ན་ཙུ་ན་ཟེར་ཀྱང་ཡ་ལེ་དི་བལ་ཏིང་ངུ་ནི། ཁོང་ནི་སྐད་དི་ནང་ཟེར་ཀྱག་ད། དི་བོད་བོད་ངུན་སྐོར་རེ་ཆུ་ན་ཕང་ཚེ་ནང་ཚ་ལྐོག་པར་རྒྱག་ཟེར་ཀྱག་ཡ་ལེ། བོད་པོ་སྟིམ་པ་ཡུ་ཧྲིའུ་ཟེར་ལོ་ཡིན་ན་ལེ། བོད་པོ་སྟིམ་པ་ཡུ་ཧྲིའུ་ཟེར་པ་ཚང་ན། དི་མི་ལ་ཧ་གོ་ཀྱག་ཡིན་ན་བལ་ཏི་ཚེ་རི་ཤེས་པ་ཅི་ཡ་ཁྱེད་རང་ཅི་ང་ཆུ་ན་ཕང་ཆ། ང་ཅག་ཁྱེད་ན་ཆུ་ན་ཕང་ཆ་ལ་ཡོང་སེ་ནོ། ང་ཅག་ཚོང་ང་ཡོང་སེ་ཁྲ་ཧྲུ་ཧྲ་ཆ་ལ་ཁྱེད་རང་དུ་ཆ་ཅི་འཛིང་མོ་སོང་ཀྱག་ཡིན་ན་ལེ། འཛིང་མོ་སོང་པ་ད་ཁོ་སྐར་རྡོ་པ་ཤེད་ཅན་ཡོད་པ་ས་ན། མ་ན་ཏིག་ཏིག་ཁིལ་ཆ་ཁ་ཅིག་བཏང་སྐྱག་དི་ལེ་པ་ངུན་ལ། ད་ཁོ་མི་མང་པོ་ཡོད་དང་མེད་པི་ན་བསམ། ཨ་ངུན་ཤེད་ཅན་ནང་ཡོད་ཀྱག། ཨེ་ནི་ཁོང་ཁོང་རི་ཡུལ་ལ་སོང་པ་ཏིང་པ་ཅིག་དུང་དུང་ནང་ཁྱེད་ན་སྐྱོང་པོ་ཀྱག་ཡིན་ན། ཡོད་པ་ཅིག་དེ་ཨ་བ་སེ་རྡུང་སེ་ནང་སོང་པ་ཅིག་གར་ཆ་རུ་ལྟས་པ་ཅིག་ག་ནང་པི་ན་བཞུགས་སེ་སོང་། འདི་ག་ན་ལངས་སོང་སེ་ནང་པད་ཐག་རིང་ན་འདུག་སེ་ནང་མོ་ལ་ལྟས་སེ་ཧུག་རྡོ་བཏང་སྐྱག་ཡིན་ན་ལེ་པད་དེ། ཧུག་རྡོ་བཏང་པ་ཧུག་སྤུར་བཏང་པ་སང་ན་ཨ་ནང་འོས་པི་ན། ཨ་བལ་ཏི་ཚང་ཀ་གེ་ན་པད། ཧུག་རྡོ་ལ་འཇིགས་སེ་ནང་། ཐ་ཕྲུ་གུ་ཚང་མ་ཁྲིད་དེ་ནང་ཀྲིག་ཀྲིག་ཅི་ཡ་ཟུག་པ་དེ་ཁོང་སེ་ནང་འདུག་པ་ཚང་ན། ཏིང་འདི་ན་མེ་སྤར་བ་བན་གྱི་ན་རྡོ་ཅིག་ཅིག་གི་ན་ལེ་ཧུར་རྡོ་དཀར་ཁུང་ཅིག་ཡོད་ཀྱག་པ་ཤིང་དཀར་ཁུང་ཆུང་ཅིག་ཕང་ཟེར་བ་དཀར་ཁུང་པོ་བཅག་སེ་ནང་ཡ་ཀ་སྒྱིད་པུ་བཙུགས་སོད་ཀྱག་དེ་ཙ་ན་དེ་ཐ་བང་མེད་ན་སྒྱིད་པུ་བཏང་ཀྱག་ཟེར་འདུག་ཨ་ལེ། སྒྱིད་པུའི་ཀ་ཁྱེར་ན་རྡོལ་ཏོག་ཅིག་ཀ་ལེ་ཡོད་ཀྱག་ངེ་ན་ལེ། ཡོད་པ་ཅིག་ཁང་ཟེར་བ་དཀར་ཁུང་པོ་བཅག་སེ་ནང་རྡོ་ཅིག་ཅིག་ཡོང་སེ་ནང་། འོ་དེ་དེ་རྡོལ་ཏོག་པོ་ལ་ཕོག་ཀྱག་ངེ་ན་རྡོལ་ཏོག་པོ་བཅག་སེ་ནང་རྡོལ་ཏོག་པོའི་ཀ་ན་ཕར་བ་སང་ན། པད་ཡ་ད་ང་ཏང་མ་ན་ནང་འགྲིག་ཅན་ཞུ་མ་ན་རྡོ་མ་བཏང་ཟེར་རེ་ཀུ་ཅོ་བཏང་པ་ཡ་འགྲིག་ཀྱག་སྟིང་ན། དེ་ནས་འོ་དེ་དེ་ག་མི་དཀར་ཁུང་པོ་ལ་རྡོ་ཧུག་རྡོ་བཏང་རྡོ་ཟེར་འདུག་ལོ་ངེ་ན་ཨ་ཏ་ལེ་ཨ་ཏ། དེ་བོ་དེ་སྐམ་ཏུ་བག་པོའང་ཆོག་ཆེག་མི་འདུག། བར་བན་པོ་བཅག་སེ་ཀོད་པོ་བཅག་སེ་དེ་རང་ཟན་ཟོ་ས་རེ་པར་པར་ཕ་རེ་ལེ་ཟེར་ཧ་ལོ། བར་བན་ཟེར་ན་དཀར་ཁུང་ང་ཟེར་ནོག་ལེ། དཀར་ཁུང་པོ་བཅག། ཀོད་པོ་བཅག། ཀོད་ཟེར་ན་རྡོལ་ཏོག་ག་ཟེར་ནོག། ང་ཏང་དེར་དུས་བཟང་པོ་ཡོང་མིན་ནོག་སྔན་མེད་དེ་ཐ་པི་ཀ་ཀ་ལ་ཐ་དཀར་ཁུང་པོ་བཅག་དེ་ཀ་ན་ཕར་ཡོང་སེ་རྡོལ་ཏོག་པོའང་བཅག་སྐྱག་དེ་ཀ་ན་རྡོ་པར་ཕར་བ། ཨ་ཏ་ལེ་འདི་བོ་དེ་སྐམ་ཏུ་བག་པོའང་ཆོག་ཆེག་མི་འདུག། བར་བན་པོ་བཅག་སེ་ཀོད་པོ་བཅག་སེ་དེ་རང་ཟན་ཟོ་ས་རེ་པར་པར་ཕ་རེ་ལེ་ཟེར་ལོ། ཟན་ཟོ་ཟེར་ན་མི་ཐ་ཕྲུ་གུ་ཟེར་ནོག་ཡ་ལེ། ད་དཀར་ཁུང་པོ་བཅག་ད་རྡོལ་ཏོག་པོ་བཅག་དེ་ཀ་ན་པར་ཕར་བ་ད་མི་ཙ་ལེ་ན་བསམ་ཀྱག་ཡ། སོང་པ་སང་ན་འོ་ཙོགས་སི་སྔན་མེ་སྤེ་ར་རེ་འདུག། ཡ་དེ་རིང་ང་ཏང་ད་མ་མང་པོ་མི་ཞུ་དེ་རིང་སྔན་མེ་ཀ་བོར་ཏེ། དེ་ནས་ཉེ་ཞ་ཚང་མ་ཐུགས་ཐད་ན་ལའིཀ་མཛད། སབ་སི་ཀ་རའིབ་མཛད། ཤེར་མཛད། ཐུགས་མ་ཐད་ན་ཐུགས་དགོངས་པ་མ་གསུང་། ཇུ་ལེ། ཡིན་ན་ཆད་པ་ལྷག་པ་མེད་པ་འཁྲུལ་པ་སོང་སོང་ན་བཤགས་པ་རྣམས། ཡང་འདི་ན་ཁེ་ནང་བོ་ཌི་སྤེ་ར་རག་འདི་ན་ཁེ་ནང་བལ་ཏི་སྤེ་ར་རག་འདི་ན་པུ་རི་གི་སྤེ་ར་རག་འདི་ཟུག་ཐུགས་ལ་དགོངས་ས་མ་མཛད་ཅིག། དེ་ཙ་ནི་ཁོ་སྔན་མེ་ཐུགས་སི་སྤེ་ར་ནོག། ང་ཏང་ཚང་མ་ཚོར་དགོས་ཤ་ཤ་ཉན་དགོས་ཤ་ཤ་ཨི་ཏུ་ཅོ་དགོས་ཤ་ཤ། ཡང་ང་ཏི་ཕྲུ་གུ་ཚང་མ་ཚ་བོ་ཚ་མོ་ཚང་མ་ལ་བཤད་དགོས་ཤ་ཤ་ནི་སྤེ་ར་ནོག། ཡིན་ན་སུག་སང་ཐུགས་དགོངས་པ་གསུང་དགོས་ཤ་མེད་ནོག། དེ་ནང་ཐུགས་དགོངས་པ་གསུང་ན་ངའི་ཕྱོགས་ན་ཐུགས་དགོངས་པ་མ་གསུང་གི་རེད། ལག་གཉིས་ཐལ་མོ་སྦྱར་ཏེ་ཇུ་ཇུ་ཇུ་ལེ། བཀྲ་ཤིས་བདེ་ལེགས།